ຖືກຕ້ອງ, ທ່ານສົມຄິດເວົ້າຖືກ. ພຽງແຕ່ເຮົາສາມັກຄີກັນໜາ, ຫໍ່ທຸງດຳທຸງແດງມາລົບລາວແຕ່ກ່ອນ, ເຮົາມີແຕ່ທະນູ, ມີແຕ່ຫອກແຕ່ດາບຊື່ໆ, ມັນກໍຍັງຢູ່ບໍ່ໄດ້. ຊາວບ້ານລ້ອມມັນທຸກບ່ອນ. ລົງໄປຕັກນ້ຳເຂົາກໍລັດ. ຍາມເດືອນ 4 ເດືອນ 5 ເຂົາເຜົາປ່າໃຫ້ມັນໄໝ້ຫົວມັນ, ມັນຢູ່ບໍ່ໄດ້, ມັນຢູ່ບໍ່ໄດ້. ມັນບໍ່ຈັກວ່າໃຜສັດຕູມັນແທ້. ກະດັ່ງຈີນມາຢູ່ລາວຄູ່ມື້ນີ້ນະ, ຂອງມັນນີ້ມັນບໍ່ໃຫ້ເຫຼືອຈັກດີ້, ມັນຊິຢູ່ໄດ້ບໍ່ລະ? ເອົາຫຍັງມາກໍໄໝ້ໝົດນີ້ນະ, ມັນຢູ່ໄດ້ບໍ່? ຖາມແດ່. ມັນຊິເອົາເງິນມາແຕ່ໃສມາຊື້ຢູ່ທຸກມື້? ຕຶກມັນ, ຫ້າງມັນ, ເຮືອນມັນໄໝ້ເບິດ, ມຶງຈ້າງຊິຢູ່ໄດ້? ຢູ່ໄດ້ບໍ່? ເຈົ້າມາລຸກລານບ້ານຂ້ອຍ. ເຫັນບໍ່? ພວກອາຟຣິກາເຮັດ, ເຂົາບໍ່ໄດ້ມີປືນຈັກກະບອກໃດ. ປະຊາຊົນແລ່ນເຂົ້າໄປຂົນເອົາສິນຄ້າມັນ, ທັບຄອມພິວເຕີມັນ, ຍຶດລົດມັນ. ຢູ່ບໍ່ໄດ້, ແອງໂກລາເຂົາເຮັດ, ເຫັນບໍ່? ນີ້ ເຈົ້າຊິຖ້າຫຍັງລະ? ຖ້າຈົນຕາຍພຸ້ນຫວາ? ເວົ້າພາສາຫຍັງກໍວ່າຂາຍຊາດ, ບັດມັນເວົ້າພາສາແກວນີ້ຊະ ມັນບໍ່ຂາຍຊາດ. ບັກທອງລຸນເວົ້າພາສາແກວບໍ່ຂາຍຊາດບໍ່ ນ້ອງທະນະພອນ? ມັນເວົ້າພາສາໂຊວຽດບໍ່ຂາຍຊາດບໍ່ຊະ? ເຮົາເວົ້າພາສາໄທພາສາລາວສື່ສານກັນ ພີ່ນ້ອງເຮົາ, ເຮົາເປັນພີ່ນ້ອງກັນດີ, ເຮົາເວົ້າພາສາຫຍັງກໍໄດ້ຕົວະ. ແມ່ນບໍ່? ຄົນລາວຄົນໄທຊິເວົ້າຫຍັງກໍໄດ້, ເຂົາເວົ້າເຂົ້າໃຈກັນ, ມັນບໍ່ໄດ້ແປເດ້. ຈະຊິເວົ້າໄທກໍບໍ່ໄດ້ແປ, ຊິເວົ້າລາວກໍບໍ່ໄດ້ແປ, ເວົ້າອີສານກໍບໍ່ໄດ້ແປ, ເວົ້າຊຽງໃໝ່ກໍບໍ່ໄດ້ແປ. ຂ້ອຍໄປຊຽງໃໝ່ ຂ້ອຍກໍບໍ່ໄດ້ແປເດ້, ຂ້ອຍເວົ້າໄປເຂົາກໍເຂົ້າໃຈໂລດເດ້. ຂ້ອຍວ່າຜັກອີ່ຕູ່ໃຫ້ແດ່, ເຂົາບໍ່ຈັກຜັກອີ່ຕູ່. ຂ້ອຍກໍວ່າແມງລັກໃຫ້ແດ່, ມັນກໍບໍ່ຮູ້ຈັກໂລດ, ເຫັນບໍ່? ນັ້ນ ອັນນັ້ນແຫຼະ, ຄົນນີ້ນະເວົ້າພາສາຫຍັງກໍໄດ້, ມັນເປັນພາສາສື່ສານ, ແມ່ນ communication, ມັນເປັນ information, ມັນເປັນການສື່ສານ. ເຈົ້າເຫັນອາເມລິກາ, ເຈົ້າເວົ້າຄວາມລາວໃສ່ມັນບໍ່ເຂົ້າໃຈ, ເຈົ້າກໍເວົ້າພາສາອາເມລິການຳມັນ. ນານໄປມັນກໍເຂົ້າໃຈພາສາລາວກໍໄດ້, ອາເມລິກາກໍໄດ້. ເວົ້າບໍ່ໄດ້ແຕ່ໃຊ້ປາກກືກໃຊ້ມືເອົາກໍຍັງໄດ້ນະ. ອັນມັນເວົ້າວ່າຂາຍຊາດນັ້ນນະ, ແມ່ນຫົວກະດານມັນແຫຼະຂາຍຊາດນັ້ນນະ. ເຮົາຊິຍອມບໍ່? ເຮົາບໍ່ຍອມ. ບັກທອງລຸນ ອີ່ວຽງທອງ, ບັກສອນໄຊ, ຄອບຄົວຕະກຸນນີ້ນະ ແກວຄົດສົດເບິດທາງນີ້ນະ. ເຮົາຍອມມັນຫວາ? ແລ້ວພວກເຈົ້າຖືວ່າມັນເປັນເທວະດາຫວາ? ຖືວ່າມັນເປັນພະເຈົ້າຫວາ? ມັນຕ້ອງເວົ້າກັນປາກຕໍ່ປາກ ຫູຕໍ່ຫູ, ຕ້ອງເປີດໂປງມັນ ຄວາມຊົ່ວພວກນີ້ນະ. ຕັ້ງແຕ່ກ່ອນແຕ່ຮາວລາວປົກຄອງກັນນະ, ມັນວ່າບໍ່ດີຈັ່ງຊັ້ນ ແລະບໍ່ດີຈັ່ງຊີ້, ຂາຍຊາດ ຂາຍບ້ານ ຂາຍເມືອງ. ໃຊ້ເງິນບາດກະຈັບ, ໃຊ້ເງິນໂດລາກະຈັບ, ມີເງິນ 100 ບາດໃນຖົງຈັບ, ຫາວ່າເປັນປະຕິການ. ບາດນີ້ຈັບໄດ້ເບິດປະເທດ, ບາດນີ້ບັກທອງລຸນກໍຈັບໄດ້, ໃຜກໍຈັບໄດ້ເບິດ, ມັນມີເງິນໂດລາ. ຈັບຕິບາດນີ້. ເຫັນບໍ່ລະ ຄວາມຊົ່ວບັກທອງລຸນນະ? ນະໂຍບາຍຂອງພວກນີ້ນະ ມັນຕັ້ງເຂົ້າມາແຕ່ 1975 ຮອດດຽວນີ້ນະ ມີແຕ່ທຳລາຍ, ມີແຕ່ຊິຂ້າຊິແກງ. ຟັງແມ້, ຄົນລາວທີ່ຢູ່ໃນປະເທດບາງຄົນທີ່ວ່າພ້ອມມັນຫັ້ນນະ ຊິຂ້າຊິແກງໝູ່ນະ. ພິທັກວ່າຖາມວ່າຊິໄລ່ແກວຈາກລາວແນວໃດ? ຄັນແກວທີ່ມັນເກີດຢູ່ລາວແຕ່ກ່ອນນັ້ນ ຢ່າໄປໄລ່ເຂົາໃດ. ແກວແຕ່ກ່ອນເຂົາມາຢູ່ລຳລາວ ເຮົາ ເຂົາເປັນລາວແລ້ວ ກ່ອນ 75 ໃດ. ພວກເກີດຫຼັງ 75 ທີ່ເຂົ້າມາແຊກແຊງນີ້ ແກວພວກນີ້ນະ ແກວລຸກລານນີ້ຕ່າງຫາກເດີພີ່ນ້ອງເດີ. ແກວທີ່ເກີດກ່ອນນີ້ຢູ່ໃນລາວເປັນລາວແລ້ວໃດ. ເຂົາເຂົ້າມາແຕ່ກ່ອນຫັ້ນນະ ແມ່ນເຂົາເຂົ້າມາ ເຂົາໜີຈາກພວກນັ້ນໃດ. ເຮົາຕ້ອງເບິ່ງໃຫ້ມັນອອກໃດ. ຄັນເຂົາມາຕ້ານເຮົາເປັນແນວໜຶ່ງ, ຄັນເຂົາບໍ່ໄດ້ຕ້ານເຮົາກໍແປວ່າບໍ່ແມ່ນໃດ. ດັ່ງນັ້ນ ການໄລ່ແກວອອກຈາກລາວແມ່ນໄລ່ອຳນາດມັນ, ໄລ່ອິດທິພົນມັນ, ໄລ່ການເມືອງມັນ. ລາວຕ້ອງເປັນສິດ. ແກວຢູ່ລາວ ຖ້າຢາກເປັນລາວກໍຕ້ອງປະຕິບັດຕາມ. ຕ້ອງຮ່ວມມືກັນຕໍ່ສູ້. ເຮົາບໍ່ແມ່ນວ່າ ມັນແກ້ວແລ້ວຊິໄລ່ມັນໜີ, ບໍ່ແມ່ນໃດ. ພວກເຈົ້າຕ້ອງເຂົ້າໃຈການເມືອງໃດ. ມັນບໍ່ແມ່ນວ່າເຂົາສະຫຼາດດອກ. ເຮົານະມັນຖືກກີດກັນຕາຕະລາ. ເຮົາກໍສະຫຼາດຄືກັນ, ແຕ່ຖືກປະເທດທີສອງ, ປະເທດເພື່ອນບ້ານເຮົານີ້ແຫຼະ ກີດກັນ, ຫັກຫຼັງ. ຂ້ອຍຊິບອກໃຫ້ເຈົ້າຊະ, ເຈົ້າຢ່າເວົ້າແຕ່ຄົນລາວຫຼາຍ. ແກວມັນບໍ່ໄດ້ສະຫຼາດດອກ, ລາວແດງບໍ່ໄດ້ສະຫຼາດ, ເພາະວ່າປະເທດຫວຽດນາມນັ້ນເປີດບ່ອນໃຫ້ມັນຢູ່, ຕັ້ງຖານທັບໃຫ້ມັນ, ປະກອບອາວຸດໃຫ້ມັນ, ໃຫ້ເງິນມັນ ແລະ ສ້າງກອງທັບໃຫ້ມັນ, ເອົາແກວເປັນຫຼາຍພັນຫຼາຍໝື່ນໃຫ້ມັນ. ເຂົ້າໃຈແລ້ວບໍ່? ພວກເຈົ້າເວົ້າຕ້ອງຕົງໄດ໋, ຕ້ອງຖືກຕ້ອງໄດ໋, ຄັນບໍ່ຖືກຕ້ອງຢ່າເວົ້າໄດ໋. ບາດນີ້ປະເທດໄທ ແທນທີ່ຊິເຮັດຄືແກວ, ເຊືອກກະໂຫຼກໄປພ້ອມແກວ, ເຊືອກກະໂຫຼກໄປພ້ອມຈີນ. ອັນນີ້ແຫຼະຄວາມຈິງ. ຈົບມື້ນີ້ນະ, ບໍ່ຕ້ອງເວົ້າຫຼາຍ. ຄັນບໍ່ຈັກລະຢ່າເວົ້າ. ຖາມເບິ່ງນັກການເມືອງໄທມາຕອບໂຕ້ກັບຂ້ອຍເບິ່ງ. ຮ້ອງມາໂລດ, ຜູ້ໃດເກັ່ງນະ. ເອົານັກການເມືອງໄທມາເວົ້າເລື່ອງນີ້ນະ, ເວົ້າເລື່ອງລາວກັບໄທນີ້ນະ. ໃນເລື່ອງປະຊາທິປະໄຕນີ້ນະ, ຖ້າປະເທດທີສອງໄປນິຍົມລັດທິຄອມມິວນິດ, ໄປອຽງຂ້າງ ປົກປັກຮັກສາລະບອບຜະເດັດການໄວ້ ແລະ ຄົນລາວທີ່ຮັກປະຊາທິປະໄຕລະ ມີທີ່ຢືນໄໝລະ? ເພິ່ງໃຄລະ? ເພິ່ງເພື່ອນກໍໄມ່ໄດ້, ເພິ່ງພີ່ກໍໄມ່ໄດ້, ເພິ່ງນ້ອງກໍໄມ່ໄດ້, ເພິ່ງເພື່ອນບ້ານກໍໄມ່ໄດ້, ຈະເພິ່ງອະໄລລະ? ຖາມແດ່. ຈົບມື້ນີ້ນະ, ລາຕີສະຫວັດ, ຢ່າໃຫ້ກູໃຈຂຶ້ນ. ຄັນກູເປີດເຜີຍອອກມາ ມັນຮາກຊິອອກພຸ້ນ. ພຽງແຕ່ບໍ່ໄດ້ເວົ້າຊື່ໆ. ນັກການເມືອງຄົນໃດເກັ່ງແທ້? ເວົ້າມາເບິ່ງ. ເອົາມາທຸກພັກ ມາປະເຊີນໜ້າກັບກູນີ້. ທີ່ກູຮູ້ມາເບິດນີ້ນະ. ຂໍໂທດເດີ, ບາຍບາຍ.